ການສວດມົນຂ້າມປີ ເປັນພິທີກຳທີ່ຜິດ. ບາລີນັ້ນເປັນຄຳທີ່ຕັດສະຮູ້ ເພື່ອໃຫ້ເອົາມາສຶກສາ ຄົ້ນຄວ້າຫາຄວາມຈິງ, ບໍ່ແມ່ນໃຫ້ເອົາມາສວດເປັນຄຳຍາວ ໂດຍທີ່ບໍ່ເຂົ້າໃຈຄວາມໝາຍຂອງແຕ່ລະຄຳ. ພະພຸດທະເຈົ້າເພິ່ນເສກຄາຖາ, ເພິ່ນກ່າວຄຳຈິງ, ບໍ່ແມ່ນກ່າວຄຳທີ່ບໍ່ເຂົ້າໃຈ, ກ່າວຄຳທີ່ຜູ້ຟັງເຂົ້າໃຈ, ຜູ້ກ່າວກໍມີຄວາມເຂົ້າໃຈ. ນັ້ນຄືເສກຄາຖາຂອງເພິ່ນ. ບັດນີ້ຊາວພຸດເຮົານັ້ນບໍ່ໄດ້ເຂົ້າໃຈຄວາມໝາຍຂອງການບວດ, ການບຳເພັນພາວະນາ, ການສຶກສາທຳ, ກະພາກັນມາເຮັດສວດມົນຂ້າມປີ. ອັນນັ້ນມັນເປັນຄວາມຫຼົງ, ເປັນຄວາມເຫັນຜິດ.